ཡ་ཇུ་ལེ། དེ་ནས་ཨ་ཞང་ཚེ་རིང་དོན་གྲུབ་ལེ་སི་དྲི་བ་ཞིག་སལ་ལ་མཛད་དེ་རག་ནི་མ་ཐད་པོ་སོང་། དེ་ནས་ཉེ་ཞ་རང་ངི་དེ་ནས་དུས་ཚོད་ཕིངས་ཏེ་དེ་ནས་དྲི་བ་སལ་ཅེས་པོ་ལ་དེ་ནས་ང་ཞའི་བཤད་མཁན་གུན་ཉན་ན་མཛད་ཅེས་པོ་ལ་དེ་ནས་ཐུགས་རྗེ་ཆེ་ཞུ། དེ་ནས་ད་ཨ་ཞང་ལེ་སི་དྲི་བ་གསུམ་ཙམ་ཞིག་རག་ལེ། དེ་ནས་དྲི་བའི་ལན་མང་ཉུང་རིགས་ད་རེས་ང་ཏང་ཞོ་ཤེར་ན་མཉམ་པོ་ཞུས་པིན་པ་དེ་འོ་དེ་ནས་ཨ་ཞང་ལེ་དག་ས་ས་ན་མཛད་མ་ཚར་མཁན་ཡིན་ཏིག་རག། དེ་ནས་བདེན་པ་དེ་ནས་ད་སངས་རྒྱས་འོད་དཔག་མེད་དེ་གཡས་གཡོན་གཉིས་ཀ་ལ་བཞུགས་མཁན་ནི་དེ་ནས་བྱང་ཆུབ་སེམས་དཔའ་གཉིས་ཀ་ཀ་ཟུག་བཞུགས་ཏེ་ཡོད་ཀ་བཞེངས་ཏེ་བཞུགས་ཏེ་ཡོད་ཀ་ནོག་མོལ་ལ་རག། དེ་ནས་དེ་བོ་བཞེངས་ཏེ་བཞུགས་ཏེ་ཡོད་དེ་ནོག་ཟེར་ཏེ། དེ་ནས་གསུངས་ཏེ་ཡོད་དེ་ནོག། མ་ཚད་པའི་དེ་ནས་ང་རང་ཡིན་ན་འདུག་སའི་ནང་པོ་ལ་དེ་ནས་བདེ་ཆེན་ཞིང་ཐང་ཞིག་ཡོད་པིན། དེ་ནས་དེ་བོ་པར་བརྒྱབ་སྟེ་དག་ས་ཡི་ཁ་ཕུལ་ལེ་ཡོད་ལེ། དེ་ནས་དབུའི་གཙུག་ཏོར་ལྟར་མི་མངོན་པ་ཞུ་མཁན་བོ། དེ་ནས་སངས་རྒྱས་འོད་དཔག་མེད་དེ་དབུའི་གཙུག་ཏོར་རི་རྩེ་མོ་བོ་ལ་དེ་ནས་ཏོག་ཞིག་ཡོད་ཀ་ནོག། དེ་ཏོག་པོ་དེ་ནས་ཏོག་གི་རྩེ་མོ་བོ་དེ་ནས་ས་བཅུའི་བྱང་ཆུབ་སེམས་དཔའ་འོ་ནི་ཡང་དེ་ནས་མཇལ་ལ་མཛད་ཐུབ་བ་མ་ནོག། མ་ཚད་པའི་དེ་ནས་ཤཱ་རིའི་བུ་དང་མོའུ་འགལ་གྱི་བུ་ལ་སོགས་པ་ཚང་མ་རྫུ་འཕྲུལ་ལ་མངའ་བརྙེས་ཏེ་ཐིག་ན་མེད་མཁན་ནི་དཔག་ཚད་མང་པོ་གྱེན་ལ་འུར་རེ་དེ་ནས་མཇལ་ལ་ཆ་ཞིག་དང་མཉམ་པོ་ལ་སངས་རྒྱས་སི་དབུའི་གཙུག་ཏོར་བོ་དེ་ན་ཙོགས་ལ་དེ་ནས་གྱེན་ལ་གྱེན་ལ་གྱེན་ལ་སྐྱོད་དེ་ནང་རྩེ་མོ་བོ་དེ་ན་ཙོགས་ལ་ཁོང་ལའང་མཇལ་ལ་མཛད་ད་མ་ནོག། དེ་མི་མཇལ་ཅེས་པོ་ཅི་ནོག་ཟེར་ཏེ་སངས་རྒྱས་ལ་བཀའ་འདྲི་ཞུ་བ་མཛད་ད་ཞིག་དང་མཉམ་པོ་ལ་ཀུན་དགའ་བོས། དེ་ནས་དེ་བོ་དེ་ནས་ཇི་ལྟ་བ་མཁྱེན་པའི་ཡེ་ཤེས་ཇི་སྙེད་པ་གཟིགས་པའི་ཡེ་ཤེས་སངས་རྒྱས་ཀྱི་ཐུགས་རྒྱུད་ཀྱི་རྟོགས་པའི་ཡོན་ཏན་ཆ་ཚང་པོ་རྟོགས་ཏེ་མ་རྟོགས་པས་དེ་ནས་དེའི་གཙུག་ཏོར་རི་རྩེ་མོ་བོ་མཇལ་ཐུབ་བ་མ་ནོག། སངས་རྒྱས་སི་ཐུགས་རྒྱུད་ཀྱི་རྟོགས་པའི་ཡེ་ཤེས་ཡོན་ཏན་ནི་དེ་ནས་རང་བཞིན་ཅིག་དེ་ནས་དབུའི་གཙུག་ཏོར་རི་ཁེ་ཏོག་པོ་ལ་དེ་ནས་འཁྲུངས་ཏེ་དེ་ནས་གཙུག་ཏོར་ཞུས་ཏེ། འོ་ད་གཙུག་ཏོར་ལྟར་མི་མངོན་པ་ཞུས་ཏེ་ཞུ་ཅེས་པོ་དེ་ནས་འོ་ད་དེ་ཟུག་ཞིག་ཡིན་ནོག་ལེ། དེ་ནས་དྲི་བ་གསུམ་པ་བོ། དེ་ནས་ཆོས་གོས་རྣམ་གསུམ་ཞུས་ཏེ་ད་ཆོས་གོས་ལྷ་གོས་སྔོན་པོ་དེ་བོ་ཧ་གོ་མོལ་ལ་རག། ཆོས་གོས་ཐང་གོས་པོ་ང་ཏང་ཤན་ཏ་བ་ཞུ་ནོག་དེ་བོ་དེ་ནས་ཧ་གོ་མོལ་ལ་རག། དེ་ནས་ཆོས་གོས་སྣམ་སྦྱར་བོ། འོ་ད་སྣམ་སྦྱར་ཞུ་མཁན་བོ་དེ་ནས་ཆོས་གོས་གཉིས་ཡོང་ནོག། ང་ཏང་ཆོས་གོས་དུས་རྒྱུན་དེ་ནས་དགེ་ཚུལ་ཚང་མའི་སྣམ་ཅེས་སི་ཆོས་གོས་ཤིག་ནང་དགེ་སློང་ཚང་མའི་སྣམ་ཅེས་སི་ཆོས་གོས་ཤིག་ཡོང་ནོག། འོ་ད་དགེ་སློང་གུན་འདུལ་ཁྲིམས་252ལ་སོགས་པ་འདུལ་ཁྲིམས་མང་པོ་སྲུང་དགོས་ཤེས་ཡོད་མཁན་ནི་རྟགས་ལ་བརྟེན་ཏེ་ལེ་ཆོས་གོས་པོ་དེ་ནས་ལེའུ་21པ་ཟེར་ཏེ་ལེ་གྲྭ་ཁ་གྲངས་རྩིས་ཏེ་ཁྱོང་ན་21ཡོད་ཀ་ནོག། དེ་བོ་ལ་དེ་ནས་གསུམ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 ་རྩིས་པ་སང་དེ་ནས་མ་གྲངས་ཀ་མང་པོ་ཞིག་དེ་ན་དེ་ནས་ལེའུ་ཞུས་ཏེ་ང་ཏང་ཆོས་གོས་པོ་ལ་ཨི་ཟུག་ག་གཅིག་དང་གཅིག་བརྩེགས་ཏེ་བརྩེགས་ཏེ་དེ་ནས་སྣེ་མོ་ཕིངས་ཏེ། དེ་ནས་ལེའུ་ཕྲ་མོ་ཕྲ་མོ་ཕྲ་མོ་བཅོས་ཏེ་རིགས་ཏེ་ཡོང་ནོག། འོ་ད་དེ་ལེའུ་21ཡོད་ཀ་ནས་དེ་ནས་ཆོས་གོས་དམར་སེར་བོ་དེ་ནས་སྐུ་སྟོད་ལ་སྣམ་ཅེས་ཡིན་ནོག། སྐུ་སྟོད་ལ་ང་ཏང་ཆོས་གོས་དག་སང་སྐུ་མདུན་ཡིད་བཞིན་ནོར་བུ་བཀའ་ཆོས་སལ་ཟ་ན་དེ་ནས་བསྣམས་ཏེ་ཕེབས་འདུག་ཨ་ལེ། འོ་ད་དེ་ན་ཙོགས་ལ་ལེ་ང་ཏང་དགེ་བཤེས་ཀུན་དེ་ནས་གསོ་སྦྱོང་བ་ཕེབས་ཟ་ན་འོ་ད་དགེ་སློང་ཀུན་གསོ་སྦྱོང་འདུལ་ཁྲིམས་ཕེབས་ཟ་ན་ཚོགས་པ་ཚོགས་ཟ་ན་ན་མ་མཛད་ཀ་ནས་དེ་ནས་དགེ་ཚུལ་ཚང་མའི་སྣམ་ཅེས་སི་ཆོས་གོས་པོ་ལེའུ་དྲུག་པ་དེ་ཟུག་རིགས་ཡོང་ནོག། དེ་ནས་དགེ་སློང་སྣམ་ཅེས་པོ་ལ་ལེའུ་21པ་དེ་ནས་དེ་སང་དེ་ནས་གྲྭ་མང་དེ་ནས་ཡོད་མཁན་དེ་ཚོའང་ཡོང་ནོག། དེ་སྐྱོད་པ་སང་ལེ་དེ་ནས་སྣམ་སྦྱར་བོ་དེ་ནས་ང་ཏང་ཆོས་གོས་ཁོ་རང་བོ་ཡིན་ནོག། དུས་རྒྱུན་ང་ཏང་ཚང་མས་ཆོས་གོས་ཆོས་གོས་ཞུ་ནོག། དེ་བོ་མ་ནི་ཤན་ཏ་བ་ཆོས་གོས་ང་ཏང་ཟེར་ཤེས་སི་སྲོལ་མེད་ཀ་ནོག། དེ་ནས་ལྷ་གོས་བཟང་གོས་ལ་དེ་ནས་ཆོས་གོས་ཟེར་ར་མ་ནོག། ཡིན་ནའང་སྔོན་མ་ཆོས་གོས་རྣམ་པ་གསུམ་ཞུས་ཏེ་ལྷ་གོས་སྔོན་པོ་ཐང་གོས་དམར་པོ་དེ་ནས་སྣམ་སྦྱར་དམར་སེར་གསུངས་ཏེ་དེ་ནས་སངས་རྒྱས་ཞལ་བཞུགས་པའི་སྐབས་ལ་དེ་ནས་དེ་ཟུག་ག་གསུངས་མཛད་ད་ཀ་ནོག། ཡིན་ནའང་དག་ས་ང་ཏང་བོད་དེ་ནང་དེ་ནས་ཆོས་གོས་སྣམ་སྦྱར་ཟེར་ཏེ་དེ་ནས་ཆོས་གོས་ཞུས་ཏེ་དེ་ནས་སྐུ་མདོག་དམར་སེར་དག་ས་ང་ཏང་ན་དགེ་སློང་དགེ་ཚུལ་ཀུན་ནི་ན་མ་མཛད་མཁན་དེ་ན་བོ་ཡིན་ནོག་ཞུ་ཅེས་ཡིན། དེ་བོ་སྐུ་སྟོད་ལ་བསྣམས་ས་མཛད་ད་ནོག། བཟང་གོས་ཁ་དོག་པོ་ལ་བསྣམས་ས་མཛད་ད་ནོག། དེ་ནས་ནང་ངོས་པོ་ལ་བསྣམས་མཁན་པོ་ལ་དེ་ནས་ང་ཏང་དགེ་སློང་ཀུན་ནི་དངུལ་ཟ་ནང་ཞུ་ནོག། དེ་ནས་ད་སྤྱིར་བཏང་ལྷ་གོས་ཞུས་ཏེ་ལྷ་གོས་ཞུ་ན་ལ་ད་བླ་མ་བསྣམས་ཅེས། དེ་ནས་བླ་ན་མེད་པ་གོང་ན་མེད་པ་འོ་ནི་དེ་ནས་ན་མ་མཛད་ཅེས་ཡིན་པ་སང་ལྷ་གོས་ཞུས་ཏེ་དེ་ནས་ཆེ་ཐག་ཙོགས་ཤིག་ཡིན་ཀ་ནོག། འོ་ད་དེ་ཙོགས་མཛད་དེ་དེ་ནི་ལན་པོ་དེ་ཟུག་ཞིག་ཡིན། དེ་ནི་ཡང་དེ་རུའང་གསལ་པོ་སོང་སྟེ་མེད་ན་ཉེ་རང་མོལ་ལ་མཛད། དེ་ན་ཙོགས་ལ་ལས་ནམ་ཞིག་དེ་ནི་ཧ་གོ་བ་མཛད་ད་མེད་ནའང་གསལ་པོ་སོང་སྟེ་མེད་ནའང་འོ་ད་དེ་གུན་ལ་དྲི་བ་སལ་ལ་མཛད་ན་ང་ཞ་མ་ཐད་པོ་རག་ལན་ཕུལ་ཤེས་ཤེས་ཤིག་ཡོད་ན་ང་ཞའི་ལན་དེ་ནི་དུས་ཚོད་ཐོབ་པ་ཞིག་དང་མཉམ་པོ་ལས་དེ་ནི་ལན་ཕུལ་ཅེས་ཡིན། དེ་ནི་ཐུགས་རྗེ་ཆེ་ཐུགས་རྗེ་ཆེ་ཞུ་ཅེས་ཡིན། ཇུ་ལེ། ཡ་སྒྲོལ་དཀར་ལེ་ཇུ་ལེ། དེ་ནི་ཉེ་རང་ཨི་ཀ་དྲི་བ་ཞིག་བོར་ར་མཛད་དེ་རག་ཐུགས་རྗེ་ཆེ་ཞུ་ཅེས་ཡིན། དེ་ནི་ང་དང་ད་བདེ་སྨོན་གསུང་ཟ་ན་དེ་ནི་ཅིག་ང་དང་ལྷ་བོ་སྒོམ་ཟ་ན་ལེ། དེ་ནི་མ་ཞིབ་གསལ་བཅོས་ཏེ་སྒོམ་ནའང་དེ་ནི་ཡང་མན་ཆད་ཅིག་ན་དེ་ནི་ང་དང་འདྲེས་ཏེ་བཞེད་དེ་ཆ་རག་མོལ་ཏེ། ད་དེ་བོ་ཁོ་རང་བཞིན་ནི་ང་དང་སེམས་སི་གནས་ལུགས་ཤིག་ཡིན་ནོག། མ་བརྟན་པ་ལུས་ཤེས་པོ་མ་ཁག་པོ་ཡིན་ནོག། ཡིན་ནའང་དེ་ནི་དེ་ཙོགས་བརྟན་པ་ཐོབ་ཅེས་སི་ཕི་ཡ་དེ་ནི་ང་དང་བླ་མ་སྐྱེས་ཆེན་དམ་པ་ནི་སྐུ་མདུན་ནི་ང་དང་ཞི་གནས་སི་སྒོམ་ཚུལ་གུན་ཙ་པིག་རིག་དེ་ནི་ང་དང་ཉམས་མྱོང་མཛད་དེ། དེ་ནི་ཞི་གནས་ལ་བརྟན་པ་ཐོབ་ན་དེ་ནི་དེ་ཙོགས་གསལ་སྣང་ཡུན་རིང་ལུས་ཤེས་ལ་དེ་ནི་ཕན་ཐོགས་ཆེ་རིག་ཡོད་ཀ་ནོག། ཡིན་ནའང་ད་ཨི་ང་དང་བདེ་སྨོན་ཙོགས་ཤིག་ཡིན་ན་དེ་ནི་མདོ་ལུགས་ཡིན་ཀ་ནི་བཞེས་ཏེ་ལས་ང་དང་ན་སྒོམ་པོ་ཐུབ་ན་ག་ཟུག་ཞིག་སྒོམ་མ་མཛད་ནའང་དེ་ནི་དེ་བོ་ལ་བསོད་བདེ་བསོད་ནམས་མི་ཐོབ་ཅེས་ཤིག་མ་ནི་མེད། ཁོ་རང་ཆ་ཚང་པོ་མ་ནི་གསལ་ཐེབས་ཐུབ་ན་ད་མ་འཇིགས་པོ་ཡིན་ནོག། དེ་ནི་གལ་ཏེ་དེ་ནི་རེ་རེའང་རེ་རེ་དེ་ནི་ང་དང་གསལ་ཐེབས་ཐུབ་པ་མེད་ནའང་དེ་ནི་མོས་པ་བཅོས་ཏེ་དེ་ནི་སངས་རྒྱས་བཀའ་དྲིན་ཅན་པོ་དེ་ནི་སངས་རྒྱས་འོད་དཔག་མེད་པ་གཙོ་འཁོར་པོ་ཨི་ཟུག་ཞིག་བཞུགས་ཏེ་དེ་ནོག་བསམ་སྟེ་མོས་པ་བཅོས་ཏེ་དེ་ནི་སྒོམ་མ་མཛད་ན། དེ་ན་གང་གི་མོས་པ་ཡིད་བྱེད་པ་དེ་ཡི་མདུན་ན་ཐུབ་པ་བཞུགས་གསུངས་ཟེར་མཁན་ནང་བཞིན་ནི། དེ་ནི་ཕན་ཡོན་ཐོབ་ཅེས་སི། དེ་ནི་བྱིན་རླབས་ཏན་ཏན་ཡོད་དེ་ནོག། དེ་ནི་ག་ཟུག་ཞིག་སྒོམ་ཐུབ་ནའང་དེ་སྒོམ་ཐུབ་མཁན་ནི་ཚད་དེ་དེ་ནི་ང་དང་ཕན་ཡོན་བྱིན་རླབས་ཏན་ཏན་ཐོབ་ཅེས་སི་ནོག། དེ་ནི་གལ་ཏེ་དེ་ན་ཡང་ཡང་སྟེ་ནོར་ཏེ་འཁྲུལ་ཏེ་ཆད་ན་ཡང་ལ་དེ་ན་དུས་པའི་ན་ཡང་བསྐྱར་ཡང་བསྐྱར་དེ་ན་ཡང་གསལ་བཏབ་སྟེ་སྒོམ་མ་མཛད་ན། འགྲིག་སྟེ་ནོག་ཞུ་ཅེས་ཡིན། དེ་ནི་ཡང་ང་དང་ཡང་སོང་ཏོག་བསམ་སྟེ་དེ་བོ་འགྱོད་པ་སྐྱེ་དགོས་ཤེས་ནང་དེ་ཟུག་མ་ནི་མེད་པ་ནོག། དེ་ནི་ཡང་སོང་ཏོག་བསམ་མཁན་པོའང་དེ་ནི་ང་དང་དེ་བོ་ལ་དེ་ནི་འགྱོད་པ་སྐྱེས་ཏེ་དེ་ཟུག་བཅོས་ན་དེ་ནི་ང་དང་འགྲིག་ག་མ་ནོག། འགྱོད་པ་མ་ནི་མ་སྐྱེས་པའི་ཐོག་ན་ལས་དེ་ནི་དེ་ན་མ་ལ་ལས་དེ་ནི་ཡང་སེམས་མི་འཕྲོ། དེ་ནི་ངན་པའི་ཕྱོགས་ལ་ཆ་མ་བཅུག་པ་དེ་ན་འཕྲོ་མཐུད་དེ་ན་ཡང་དེ་ནི་སྔོན་མ་ནང་བཞིན་བཅོས་ཏེ་ཁོ་མཐུད་དེ་མཐུད་དེ་སྒོམ་མི་སྐྱོད་ན་ལས་དེ་བོ་བརྟན་པ་ཐོབ་ཡིན་དོན་གུ་ལེ་གུ་ལེ་དེ་ནི་མ་རྒྱལ་ལ་སྐྱོད་ཅེས་ཏན་ཏན་ཡོད་དེ་ནོག། དེ་སོང་པ་སང་དེ་ནི་ང་དང་ཡང་སོང་ཏོག་བསམ་སྟེ་འགྱོད་པ་སྐྱེ་ཅེས་ནང་ཡང་མི་བཅུག་བསམ་སྟེ་མང་སྟེ་སེམས་དེ་ནི་སྐག་སྟེ་འདུག་ཅེས་དེ་ཟུག་མེད་པའི་ཐོག་ནས་ང་དང་ཉམས་ལེན་མཛད་ཅེས། དེའང་ང་དང་མ་གཅིག་ལབ་ཀྱི་སྒྲོན་མེ་དེ་ནི་སྒོམ་ལ་བ་མཛད་དེ་དུས་ལ་ལྷོད་ཀྱི་ལྷོད་ལ། སྒྲིམ་གྱི་སྒྲིམ་ལ་ལྷོད་ཀྱི་ལྷོད་དེ་ན་ལྟ་བའི་ན་ཅིག་ཡོད་མོལ་ཏེ། དཔེ་བོར་ན་ལས་ང་དང་ཀུན་དགའ་བོས། དེ་ནི་གྲོ་བཞིན་གྱི་རྣ་བ་ཆེ་བ་རེད་ཟེར་མཁན་ཅིག་ག་ཟེར་ནི་སྒོམ་ལ་བ་མཛད་འདུག་བ་ལེ། དེ་ནི་དེ་སྒོམ་ལ་བ་མཛད་ད་ཅིག་དང་མཉམ་པོ་ལེ། དེ་ནི་ཁོང་སྒོམ་པོ་མ་རྒྱལ་ལ་ཅིག་མ་ནི་ཡོང་མེད་ཀ་ནོག། དེ་ནི་སྒོམ་མ་ལ་ག་ཟུག་ཞིག་བཅོས་ཏེ་ལ་བ་མཛད་ནང་མ་རྒྱལ་ལ་བཅོས་ཏེ་མ་སྒོམ་རྒྱལ་ལ་ཞིག་ཡོང་མ་ཐུབ་པ་སང་། དེ་ནི་སངས་རྒྱས་བཀའ་དྲིན་ཅན་ལ་དེ་ནི་ཞུ་རུ་བ་ལེ། དེ་ནི་ཀུན་དགའ་བོས་དེ་ནི་གྲོ་བཞིན་གྱི་རྣ་བ་ཆེ་བ་རེད། དེ་ནས་བོས་ཏེ་ཁྱེར་ཏེ་ན་སངས་རྒྱས་བཀའ་དྲིན་ཅན་ནི་སྐུ་མདུན་ལ་ཁྱེར་ཏེ་ད་ཨི་གྲོ་བཞིན་གྱི་རྣ་བ་ཆེ་བ་རེད་བོ། དེ་ནས་མ་ཙམ་ཞིག་སྒོམ་ལྷབ་ན་སྒོམ་རྒྱལ་ལ་ཞིག་ཡོང་ཐུབ་པ་མི་འདུག། དེ་བས་ཅི་བཅོ་དགོས་ས་ནོག་ཟེར་ཏེ། དེ་ནས་སངས་རྒྱས་ལ་ཞུས་པ་སང་། དེ་ནས་གྲོ་བཞིན་སྐྱེས་ཁྱོད་རང་དེ་ནས་ཁང་པར་འདུག་ཟ་ན། པི་ཝང་ཧྲོག་ཤེས་ས་ད་མེད་མོལ་ཏེ། དེ་ནས་འདྲི་ཟ་དོ་བ་ལེ། དེ་ནས་པི་ཝང་ཧྲོག་ཤེས་ས་ད་མེད་མོལ་ཏེ་འདྲི་ཟ་ད་ཞིག་དང་མཉམ་པོ་འོ་ད་པི་ཝང་ཧྲོག་ཤེས་ལ་ད་མ་ང་མཁས་པ་ཡིན། དེ་ནས་པི་ཝང་མ་བདེ་མོ་སྙན་པོ་ཧྲོག་ཤེས་ས་ཞུས་ཀ་ནོག། འོ་དེ་ནས་ཁྱོད་རང་དེ་པི་ཝང་འདྲ་བོ། མ་ཤེས་ན་མཉམ་པོ་རྒྱབ་མཁན་ཅིག་གི་ནང་། དེ་ནས་སྐད་པོ་སྙན་པོ་རིག་ཡོང་འདུག་ཨ། མ་ལྷོད་ལྷོད་རིག་བཅོས་ཏེ་བོར་ན་སྐད་སྙན་པོ་རིག་ཡོང་འདུག་ཨ། ཉེ་རང་པི་ཝང་ང་དེ་ནས་སྐུད་པ་ཡོད་དེ་ནོག་པ། རྒྱུད་ཟེར་ནོག་པ། དེ་ནས་རྒྱུད་སྐུད་པོ་དེ་ནས་མ་བརྟན་པོ་ཞིག་བཅོས་ཏེ་དེ་ནས་སྐད་བདེ་རིག་ཡོང་འདུག་ཨ། མ་ལྷོད་ལྷོད་རིག་བོར་ཏེ་སྐད་བདེ་རིག་ཡོང་འདུག་ཨ། མོལ་ཏེ་འདྲི་ཟེར་དང་ཞིག་དང་མཉམ་པོ་ལེ། འོ་ད་དེ་བོ་ནི་མ་བརྟན་པོ་ཞིག་སྙོམས་པོ་ཞིག་བཅོས་ཏེ་མ་ཧྲན་ཏེ་ཡང་མེད་མཁན་མ་ལྷོད་ལྷོད་དང་མེད་མཁན་བདེ་མོ་ཞིག་བཅོས་ཏེ་བོར་ན་མ་སྐད་སྙན་པོ་བདེ་མོ་ཡོང་ཅེས་ཞུ་རུ་བ་ལེ། དེ་ནས་དེ་ཞུ་བ་ཞིག་དང་མཉམ་པོ་ཁྱོད་རང་སེམས་པོ་དེ་ན་ཙོགས་ཡིན་ཧ་ཅང་ངས་དེ་ནི་ཧྲན་ཏེ་ཡང་བཅོ་དགོས་ཤེས་མིན། བཙིར་ཏེ་བསྡམས་ཏེ་ཡང་འདུག་དགོས་ས་མ་ནོག། ཧ་ཅང་ལྷོད་དེ་ཡངས་ཏེ་མ་ལྷོད་ལྷོད་བཅོས་ཏེ་བོར་དགོས་ས་མ་ནོག། སྒྲིམ་གྱི་སྒྲིམ་ལ་ལྷོད་ཀྱི་ལྷོད་དེ་ན་ལྟ་བའི་ན་ཅིག་ཡོད་ཟེར་མཁན་ནི། འོ་ད་དེ་ཟུག་ཅོས་ཏེ་སྒྲིམ་ལོ་རན་པོ་ཅོས་ཏེ་དེ་ནི་ང་དང་སྒོམ་ན་ལེ། དེ་ན་སྒོམ་མི་སྐྱེ་ཅེས་ཤིག་མ་ནི་མེད་ཀ་ནོག་མོལ་ཏེ་ལྷབ་བ་མཛད་དང་ཞུ་དང་མཉམ་པོ་ལེ། དེ་སྟིང་ན་ཁོང་སེམས་མ་ཞི་གནས་སི་དེ་ནས་བརྟན་པ་མ་རྒྱལ་ལ་ཐོབ་སྟེ་ལེ། དེ་ནས་སྐུ་ཚེ་དེ་ཉིད་ལ་དེ་ནས་དགྲ་བཅོམ་པའི་གོ་འཕང་ཐོབ་པའི་ལོ་རྒྱུས་ཡོད་ཀ་ནོག། དེ་ཙོགས་ལ་ལེ་ང་དང་ཚང་མས་ཡང་སེམས་ཧ་ཅང་སྒྲིམ་མ་སྒྲིམ་མ་ཧ་ཅང་ལྷོད་མ་ལྷོད་པ། དེ་ནས་སྒྲིམ་ལོ་རན་པོ་ཅོས་ཏེ་དུས་རྒྱུན་དུ་དེ་ནས་མ་ཆགས་པའི་ཐོག་ན་ཡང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 ་ང་དང་ཉམས་ལེན་མཛད་དེ་སྐྱོད་ན་འགྲིག་ག་ནོག་ཞུ་ཅེས་ཡིན། དེ་ནས་དེ་ན་ད་རུང་གསལ་པོ་སོང་སྟེ་མེད་ན་སྟིང་ན་དྲི་བ་སལ་ལ་མཛད་ན་འགྲིག། དེ་ནས་ཇུ་ལེ་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་ཡང་ཡི་ཐང་ཀ་བོ་གསུམ་ཡོད་ལེ། དེ་ནས་གསལ་པོ་མ་ཆ་ན་བསམས་ཏེ་དེ་ནས་དང་པོ་ནང་གཉིས་པ་བོ་ན་ཆ་ཚང་ཡོད་ལེ། དེ་ནས་གསུམ་པ་བོ་ཡོག་མ་བོའི་ནང་དེ་ནས་གཙོ་བོ་ཚང་ཀ་དེ་ནས་རྒྱབ་ཁན་ཙོགས་ཤིག་བཅོས་ཏེ་ཕུལ་ལེ་ཡིན། ཡིན་ནའང་དེ་ནས་མ་གསལ་པོ་ཞིག་མི་འདུག་ལེ། དེ་ནས་འོ་ད་བཞུགས་སྟངས་བཞུགས་ཚུལ་བོ་ཆོག་ཆོག་ཞིག་འོ་ཟུག་ཅིག་ཡིན་ནོག་ལེ། ཇུ་ལེ།